अंडीला ए शाली तो बहुत फड़फड़ हेलुनी से कोमलमती ताकू के धीरे को अरे भारी सुंदरा गल को जाटा हितले ए शाली ओ कथारे भलरे राजी हेई जा ना तम मानकर कोनोसी कथारे राजी हेई पारि तम मानकर मां भोणी नाही मां भोणी का सामने जदि पारो तो तुम बुलेट संग पाखर तो मां भोणी के भंग लगाई दो ना और राउडी रक्का हमें सम्माने दक्षिणी अंडीला मो मुंड गरम करने कहूची भलरे मो कथारे राजी हेई जा ता नहले भाई तोर अवस्था जहा करिवे भल भाबरे जानिबु भाई भाई जय मां काली ओम बुलेट सहारी अगिले मिनोकटन असले राई वह जमा मो कथा राजी होनी एथर तम जिनस तमे संभाल ओ राउडी रक्का सम्माने दक्षिणी अंडीरा पाख गुफारे पशिचु माने शिकार तो निश्चय हबु बुलेट सहारी अगिले मिनोकटन असले राई वह राई गंगा कूल बुआसी बापन धोई चली हेलो हेलो मला सर्वनाश करून चाललो आइलो हाथ जोड़ना हेलो ना बहुत ताप्ती बहुत ताप्ती अति बहुत ठंडा पड़े हेलो आपने कुछ असमोने आओ चंदन लगा अरे बुलेट सहारी हमें वो चंदन लो टिक्का से कथा मु जमा भी भावी नी अरे चोरी करू जानी पाउडर बेपार करू जानी एत तल को खसीदेबू ए कथा मुझे भी भावी नी ए झील तमें तुम घर को जाओ मु देखी तुमर किए कौन कर पारुछे तुम्हें घर कलो किसे ठीक कलोनी तुम्हें मुंडा बजे पागल कर देछो तार परिणाम तुमको भोगीबा को पड़िबो अरे बुझुना कला सीधा ऊपर को जीव अरे सोला राका तू सोला कौथुली परा तो भुजादा रक्त परी अबे सिक्रेट आसे राका एमिति कहे
ବାପ ହେବ ବାପ। ଆଉ ପୁଅ କାମରେ କଥା ଦେଲେ କଥା ପାପ ହବନି। ମାମା ବାପା କଣ ମାରିବ? ମୁଁ ଏଇଟାକୁ ନିଜ ହାତରେ ବାବା ବାବା ବାପା ବାବା ବାବା ଟିକେ ଆଇଲା। ବାবা ତମ ବୁଲେଟ ବୁଲେଟ ସାମ୍ନାରେ যে কোনটা ହୁଏ তুমি ଭଲ ଭାବେ ଜାଣିଛ ସେ କୋନଟାକୁ ସେ ସାଙ୍ଗେ ସାଙ୍ଗେ ଉପାଡ଼ି ଦିଏ। ହଲା ନାଇଁ ହଲା ନାଇଁ ହଁ ନାଇଁ ତାହେଲେ ମୋ ରାସ୍ତାରେ କୋଟା କାହିଁକି ହେଲୁ କିରେ ଶଳା? ତୁ ବାପା ପୁଅର ନୁହଁ, ସେ ଶଳା ଏ ଦୁନିଆରେ କାହାର ନୁହଁ। ମାର୍ଚ୍ଚ ତଣ୍ଟି ଚିପି বিশ্বাস করছে। ଭାଇ ଜୟ ତମ ସାଙ୍ଗରେ କଣ କଥା ହବା ପାଇଁ ଆସିଛି। ଜୟ ଭାଇ ନମସ୍କାର। ବହୁତ ବଡ଼ କାମରେ ଆସିଛି। ଏଇ ପ୍ଲିଜ ମୋତେ ମନା କରିବୁନି, ସାହାଯ୍ୟ କରିବୁ। ଦେଖିଲୁ ମୁଁ ପାଠ ପଢି ଆଜିକାଲି ବେକାର। ମୋ ଘରର ଅବସ୍ଥା ତୁ ତ ଜାଣିଛୁ। ମୋତେ ଗୋଟେ ଚାକିରି ଦରକାର। ଚାକିରି? ହଁ ହେଲେ ସେମିତି ତ ମୋ ପାଖରେ କିଛି ଚାକିରି ନାହିଁ। ତଥାପି ଗୋଟେ କାମ ଅଛି, ପାରିବୁ? କାମ ମାନେ କି କାମ? এই দেখ ଲୋକଟା ମରିକି ପଡିଛି, ତାର ମୁଁ ଦେଖିନି ନା। ହଁ ଆମେ ତାର ଶବକୁ ନେଇ ମଶାଣି ସତ୍କାର କରିବା। କଣ ପାରିବ ତ? ସେଦିନ ଭଗବାନ କୃଷ୍ଣ ଘଣ୍ଟିକି ଠିକ ଏଇ ପ୍ରଶ୍ନ କରିଥିଲେ, ଏ ଘଣ୍ଟି ଯେତେବେଳେ ମୁଁ ଭାଜି ଭୋଗ ଖାଇବି ତୁ ସେତେବେଳେ ଜମାରୁ ବି ବାଜିବୁନି। ଘଣ୍ଟି ସେଦିନ କିଛି ବି କହିନଥିଲେ। ଭଗବାନ ଭୋଗ ଖାଇବା ଆରମ୍ଭ କରିଦେଲେ ଆଉ ଘଣ୍ଟି ପୁଣି ବାଜିବା ଆରମ୍ଭ ହେଲା। ଭଗବାନ ରାଗି ଯାଇ ପୁଣି ଭୋଗ ଖାଉଥାନ୍ତି, ଘଣ୍ଟି ବାଜୁଥାଏ। ଭଗବାନ ଘଣ୍ଟିକି ପୁଣି ପଚାରିଲେ, ଆରେ ଏତେ ମନା କଲା ପରେ ବି ତୁ କଣ ପାଇଁ ବାଜୁଛୁ? ଘଣ୍ଟି ସେଠି ମୁରୁକି ହସ ମାରି ପଦିଏ କଥା କହିଥିଲେ, ଆପଣ ଭୋଗ ଖାଇଲା ବେଳେ ମୁଁ ତ ବାଜିବା ମୋର କର୍ତ୍ତବ୍ୟ। ସେଦିନ ଯେମିତି ଘଣ୍ଟିଙ୍କ ପାଖରେ କିଛି ଉପାୟ ନଥିଲା, ଆଜି ଠିକ ମୋ ପରିସ୍ଥିତି ବି ସେଇଆ। ମୁଁ ଆପଣଙ୍କ କଥାରେ ରାଜି ହେବିନି କେମିତି ଆପଣ କହୁନାହାନ୍ତି? ଆପଣଙ୍କ କଥାରେ ମୁଁ ରାଜି। ଠିକ ଅଛି, ହଁ ମାମୁ ଜୟକୁ ଆଣି 20,000 ଟଙ୍କା ଦେଇଦେ। ମୁଁ ଗାଡି ପାଖରେ ଅପେକ୍ଷା କରୁଛି, ଶବକୁ ନେଇ ଶୀଘ୍ର ଆସ। ଇଏ କଣ ହଉଛି? ଟଙ୍କା ନବ ଟଙ୍କା। ଆରେ ତୁ ତ ବାପାର ଠିକଣା ପାଇଲୁଣି,
ପୁଣି ଚାଲି ଆସିଲୁ କାମ କରିବା ପାଇଁ। ତାର ବାପାର ପରିଚୟ ନାହିଁ, ତାର ପୁଣି ପରିବାର ଆସିବ କୋଉଠୁ? ଏ ମାମୁଁ তুই কথাটা কহিল না ওই এটা অড়পট কাই করছু? মামুঁ এইখানে গাড়ির অপেক্ষা করছিল, এ লাশ নেই চলো। আরে ମୁଁ ତ ପୁରାପୁରି ଭୁଲି ଯାଇଥିଲି, ଟଙ୍କା ନବୁ ପରା, ଏଇ ନେ। ସତରେ ମୋ କଣ ଗୋଟେ ଜାରଜ, ସତରେ ମୋର କଣ କେହି ବାପା ନାହାନ୍ତି? ଯଦି ମୋର ଦୁନିଆରେ ବାପା ନାହାନ୍ତି ତାହେଲେ ଦୁନିଆକୁ ମୁଁ କେମିତି ଆସିଲି? ଏ ଭାଇବ କାହିଁକି ସବୁଠି ସବୁ ପରିସ୍ଥିତିରେ ଏତେ ଦୁଃଖ ଯନ୍ତ୍ରଣା ସବୁ ଦଉଛୁ? କୁଆରେ ଦୁନିଆ ବାଲା তোমার উত্তর অপেক্ষারে এই জয় মহাপাত্র কহরে দইব এতে দুঃখ গাই তেনু দইব। সময়টা বড় বেদনালি বন্ধু দিয়ে বন্ধু দিয়ে জীবনটা বাড়ি ছন্দা ছবি দেবে হস দিয়ে দেবে লুহ দিয়ে দেবে হস দিয়ে